เออล่ะเนี่ยพ่อจีแลไปแกงาเลิศามาตองกันอย่าบ่ถ้าพี่ดองงาชาไปแม่ลูกกระดิกขันทายาบ่ได้คู่ละดิไอ้ลุงวันซาชาลุไม่ตวยได้บ่ดาชู่แลพ่อจีนี่ก็อเมเตยลุอเผยเตยลุลาเซียนไปถ้าพ่อจีมาถ่าได้บ่เอ้มาถ่าแม้ตวยไล่น่ะตุ้ยยินจ้อมแม่บ่ตะคันกันแลพ่อจีนี่ชาลุตุ้ยบ่ได้ไอ้ลุงวันซาดิอ่ะแม่มาพี่ก็เนี่ยจ่ายยินเปลี่ยนไปแล้วลุงวันซาผิดถ่าตุ้ยยาบ่ได้บ่ลาผิดบ่เลย แน่ๆดีกันนี่กบ้ามาดลุงซาสะเดนเนี่ยมาพ่อจีตุยีซุตินซะกอนละงาอเมริกันနိုင်ငံอาริโซนาตักตัวดอกเตอร์ซีเบซินตู้มันนอกอเมริกันตะทีดิก็ทอดปะนี่ดาโซรอตั้วตะกบ้าลงโกต้าไปแล้วชะไหนเนี่ยพ่อจีตัวก็ไอ้โหลทอดมาแม่พ่อจีดิก็ไม่สิวไม่สิเด้อพ่อจีตัวก็ชูเตดาบ่อะกูโหลเตียฮ้อยาเดงวยลีเนี่ยพ่อจีมาเสิดดิยินยาตองยาไปแล้วไล่ชะดาบ่ พอนี่เลยโหแม่มองอ่ะမျိုးเนี่ยโหแม่ก็ดอดตองนี่แหละมาอัดดอเลยคางปาได้ดีตาบ่ชิ้นตองน่ะอาชีพเปียวกะเลยอะริเปียยอกตวาดอญี่ปุ่นโลสกันบ่ได้กะลีมาเลยเดียวตุ้ยแกอ้ายุคะญี่ปุ่นยุคใดแมอะริอยู่บาเลยก็ชิ้นอยู่กะเลยบาจรุดิมาญี่ปุ่นเนี่ยอัศวะลงอ่ะมาสิอะริกะลีเลยก็ยกไล่ทาญี่ปุ่นโตโจမျိုးตุ้ยမျိုးดิสิเดตุ้ยปะสันเนี่ยสิเดเนี่ย ดาเนี่ยพ่อจีเลยตุ้ยตุ้ยอกลงชะไม่ไล่พี่တော့เลิกษาอยู่ละเบยอารมณ์ตะมีอาญี่ปุ่นตุ้ยโจเบยမျိုးก็เบยลั้นมาไอ้นําบักก็บัลลังอกุมมามิเดอะอะตุ้ยตามีดิก็บรูดิตุ้ยใส่ยုံดิก็บาดิฮัลละบ้ามาငွေบลောက်ท้าแก่เตดิก็อะอกุมมีดาเนี่ยพ่อจีเลยก็มาตั้นอยู่พี่တော့ญี่ปุ่นก็พ่อจีจองจ้าเดอะเนี่ยพ่อจีตีเดตะกาตะหยอกบ่อะนี่ตุงก็ต้อพี่တော့สู่ซ้านเนาะตุ้ยแก่เด အဲ့ဒါသူရဲ့သားသမီးတွေကအဲ့ဒါအလွန်စီးပွားချမ်းသာလို့မြန်မာပြည်ကိုလိုက်လာတယ်အဲ့ဒါဘုန်းကြီးအဲ့ဒီဂျပန်မှာလေးနဲ့ဆက်သွယ်ပြလိုက်တာပေါ့ပြီးလဲပြီးရောချက်ချင်းအမြင်မှတ်မိတယ်နင်းမတူဘဝပေါ့ဟာငါသားငါသမီးတန်းနှုတ်ဆက်အဲ့ဒါဘာမှရှိတဲ့ငွေတွေပါချက်လက်မှနံပါတ်တောင်မှပြလိုက်သေးတယ်အဲ့ဒါသူရဲ့သားသမီးတွေကယုံပြီးတော့ဂျပန်ကိုခေါ်တာပေါ့ဒီကလေးမှလေးခုတော့လ
ไม่ได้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 
อัลลูยะเซแล่นเนี่ยมากว่าไอ้หลูမျိုးတွေอ่ะလူဝင်စားဖြစ်ရင်ဘယ်ဆန်ချမ်းသာတဲ့အိမ်မှာတော့လူဝင်စားဖြစ်တာတွေ့ရပါတယ်ဒါဘုန်းကြီးတို့အတွေ့အကြုံရပေါ့အဲ့ဒါတချို့လက်တကယ်လို့လမ်းမပြီးတော့ဆင်းရဲသားဘက်ကိုသွားလူဝင်စားဖြစ်လို့ရှိရင်လည်းပဲအဲ့ဒီကလေးဘိုက်ထဲမှာရောက်လာကြတဲ့ကမိဘဟာစီးပွားရေးတက်တယ်မတက်ဘူးလားဒါဒါနာရှင်လေးကိုဆောင်လို့ကလေးရဲ့တက်ပြီးပြတာပေါ့
ตุ๊เนี่ยเนี่ยยิตึกไปดอกล่ะปิสิจิก็เป็ดมีก็เอาเล่นเมียก็ตะเจ๊ๆอะล่ะแท้ก็มันตายะตัดติปรุนตัดติดอกเอ้ดานะเนี่ยเห็นบ่พุ่มมะก็ตีละอาจิเดปกติเวนซ้าเยดีบ่มาหาล่ะจำมาเยแล้วก้าวเนี่ยยุบแล้วฉ่อเด้มาชอบบ่ล่ะโหบ่ดงอ่ะตุ๊ตะดิตะแค่ผะแค่ดีบ่ลุนซ้าผิ่ยบ่าดอกแทงยาดิบ่ล่ะเด้บ่าดิบ่าล่ะบ่าเลย ဟောမတုံကသူများတဲ့ကိုရမတဘုကဝတ်ခံလို့တေးရရလည်းပဲဓာန်ရီပါတော့ဥပ္ပန္နံဆွဲကြပါကြမှာလေဟောပါတော့ကသမဏဆွမ်းရည်ကြီးတယ်သမဏဆွမ်းမြင်းတဲ့ပုဂ္ဂိုလ်လူဝန်သားဖြစ်ရင်ဒီဘွားစိတ်ချမ်းသာတယ်ပါတယ်ဟာဘလောက်ပဲဒုက္ခဖြစ်ဖြစ်ဟဲဟဲဟဲနဲ့ပြောနေတာပဲစီပွားကတော့ရှိရလား Ah, menesanya dah lemiang sana, mau aimara, mibidah tu dia piung-piung ni dah be.
ဟိုဘကသမထအာနဲ့သူတွေကတော့အိမ်မှာတိုက်နေတန်းနဲ့ဝင်းနဲ့ချမ်းနဲ့ကားနဲ့အာတကြဲကြဲနောက်ကမဝေရလို့ဟုတ်ကလားအာရံကမှာတိုက်တဲ့ကျင်းနဲ့မတရားသေးလို့တကြဲကြဲဟုတ်ကလားအေးအမြဲတမ်းစိတ်ဆင်းရတယ်မဆင်းရဘူးလားဘာကြောင့်သမထအာနဲ့လို့ဘာကြောင့်မှလဲအာဟိုဘကဘုဒ္ဓနာတရားတွေနဲ့ရှင်းမခင်ဒီဘဝညံသိကောင်းတဲ့ဘာကောင်းမှလဲ ရသကန်ရှိရင်တော့မှတ်ချင်တယ်တဲ့ဘောဟောင်းကပါမီကတွန်းအားပေးတာပေါ့ဘုဒ္ဓနာရဲ့ဆွမ်းအားဘာရဲ့ဆွမ်းအားတော့ဟောဘတော်ကတရားနိုင်လက်ရေးမှတ်ပြီးတော့နားတော့စားပေးလေးလာခဲ့တာဝဒနာပါရင်ဒီဘဝမှာလဲညံကောင်းတတ်တယ်ဘာကောင်းမှလဲအေးဒါကြောင့်ဆိုင်ဆရာသိရင်ဘာဖြစ်တော့ဆိုင်ဆရာပြပြတော့ဖြစ်ဘူးလားဟောဘဆိုင်ဆရာသိရင်ဒီဘဝဘာလောက်ချင်မှလဲဆိုင်မဲ့ပြန်ဒီကျင်တယ်ဘာလ
ဟုတ်ကလားဟိုဘအချောင်းသမားတည်မှာလုတ်လိုက်ဒီဘွားအချောင်းသမားဖြစ်ဖြစ်တဲ့တဲ့ကြတော့ကောင်းတဲ့ဘွားဟောင်းဈေးကလိုက်တယ်ဗာလိုက်ပါလေအေးဒါခေါင်းကြီးတို့လူဝင်စားပေါင်းတစ်ထောင်600ကနေရက်ကတည်းဟောလာညီကောင်းချုပ်တွေပါဂိုင်ထားအဲ့တော့အများဆုံးကလူဝင်စားဘယ်နိုင်ငံတွေမှာအတွေ့အများလဲဆိုတော့လိုက်မှတ်ထားလိုက်တော့ကောင်းတို့အိန္ဒိယနိုင်ငံတီဟိုနဲ့မြန်မာ အဲ့ဒီသုံးနိုင်ငံမှာလူဝင်စားတွေ့ရတာအလုံးများပါတယ်လူဝင်စားတွေ့ရတာနဲတာကတရုတ်ရဲ့ဂျပန်ရဲ့ကိုရီးယားနိုင်ငံရဲ့အဲ့ဒီနိုင်ငံတွေဘာကြောင့်လူဝင်စားတွေ့ရတာနဲတယ်လဲဆိုတော့သူတို့ဒီမှာအယူအဆကလူဝင်စားဆိုရင်တဲ့ဘောဟောင်းကိုမှတ်မရင်အသက်တူတတ်တယ်ပါတယ်အဲ့ဒါနမပြည်တော်မှလူဝင်စားတွေဆိုချုပ်၆တာပေါ့ဟိုဘွားကတော့ ไตกะลาเดเบกะลาเดนะเสเปยเปลี่ยนตัวมาเลบาลีเนี่ยไอ้หลออยู่ซะอำมาจิเดไอ้จ้ะละลวนซ้าดิก็ไม่เปลยเยอะบ่เด้เปลยเนี่ยมีบะญีโกดิก็ตาจะใบ่ใบ่ญาดอลวนซ้าตุ่ยะเนดาผิดตัวเด้มะเน่บ่ล่ะเอ้ถ้าลวนซ้าดิแลอโจ 4 မျိုးရမယ်အားလုံးပြောအโจဘယ်နှမျိုးတဲ့နံပါတ်တက်ကဘဝသန္တရာကိုသဘောပေါက်လာလိမ့်မယ်ဘာကိုသဘောပေါက် โดติยะอโจก็တော့กันเนี่ยกันอโจบาเนี่ยบาอโจတော့อ๋อเตဟုတ်ပါလားဟိုဘွားကအကုသိုလ်လို့ဒီဘွားအကုသိုလ်အသိုးတွေပေးပါလားသိမလားဘူးလားဒါချို့လဲဟိုဘွားကတော့ဒီဘွားတော့လိမ်ပါတယ်ဒီဘွားတော့လိမ်မှာတော့လက်တရားတွေလိုက်စားလို့တရားတွေအားထုတ်လို့ဟောလက်ကုသိုလ်လုပ်ငန်းတွေလှုပ်လို့တော့တက်ပြီးတော့ဆင်းရဲတာပဲမဆင်းရဲဘူးလားကောင်းတာလုပ်ရတဲ့ကောင်းကျိုးရရလားဘာကြောင့်လဲဟိုဘွားကမပြစ်တည်ရှိနေလို့ဘယ
ကြည့်ပါလားရှင်မောက်ကလာကြီးရမလိမ္မာဘူးလားယန်းနာပုဂ္ဂိုလ်တို့ကြီးပဲသောတော်သူလူတက်ခံရတယ်တမခံရဘူးလားဘာကြောင့်မာလဲဟောတော့ငါအမေကိုတက်ခဲ့ဘူးလားဒါကြောင့်မိုက်တုံးကလုတ်ခဲ့တဲ့ဘဝကအပြစ်တွေဟာလိမ္မာမလာပြီးတော့ခန္ဓာတွေမရှိဘူးလားအေးအဲ့ဒါဝေကျေးလို့အောက်ပြီးတော့တရားနဲ့ဖြေကြပြီးတော့အဲ့ဒါနမနဲ့ကဘဝတဏ္ဍာကိုနားလေသွားရင် ကံနဲ့ကံအကျိုးတဲ့ဘာနဲ့ဘာအကျိုးနတ်တရားကတော့ဘဝတဏ္ဍာနဲ့ဥမ္မတံကိုတဘောပတ်ခွင့်ရလာလိမ့်မယ်တဏ္ဍာနဲ့ဥပါဒံဘာနဲ့ဘာလဲဘဝတဏ္ဍာရှိလို့ဘဝသည်ဖြစ်ရတာပါမဖြစ်ရဘူးလားအဲ့တော့ဥပါဒံလေးကတည့်ကြီးတာပဲလက်ကြည့်ပါလားလူဝန်သားတွေကိုကြည့်လိုက်အများအဖြင့်16နှစ်နဲ့16နှစ်လောက်မှာပေတဲ့လူတွေကလူဝန်သားဖြစ်တာတွေ့ရနေပါတယ်ဘာကြောင့်လဲဆိုတော့16နှစ်16ကြာ
mien pi do bwa ko nyi ngwe sait pye la de atet 65 ne jor de pogo mien a ri 60 jor ma te yin le luwan san a phit ne ba de ba ja ne le so do bwa ko sait kong twa lo ba ja da phin a mien phin atet 66 ne ka ne pi do 45 ne 90 ja te de lu ri ha luwan san phit tha mien mien phit de bwa tana a ji lo de ba a ji ba le Daya lunari pun lalai sih, dan nana ubah dengan bobiro tebo pakai yade. Dan sih kau bi kebahma, lunzan lunganu yung tu ne mayung tu de, bane bade. Ala osu nasu kue tua do, mayung tu dia bapio le di lele mu de di bapu de. Lunzan di dekai masih u.
ตรุงก็บ่าเปียวเลยสรอกซอโลมอนงาจีดิชื่อเป็นเลยเด้อมาไอ้ซอโลมอนงาดิหาอู้จีก็อดวยละจีเป็นเลยเด้อมาเหมียวไปดอนึกสิลาเมียบ่ละอสิจีเหมียวนี่ล่ะเหมียวจีหาเหมียวตะเนียมาอกองปอกบีสรอกไอ้เป็นเลยงาดิก็ซอโลมอนงาดิก็ตรุงจีลาลุอกองเปียงปอกดอกมาซอยิง
ตรุโกอุกะเรเนียฮ้าโกเปลี่ยนตัวเดบะตุมะลำปะเสียลอยะลันเอ้อน่ะเปลี่ยนตัวดาเจนเน่เตะมะมอรีลุขอบะเดมิ้วเตะหมั่นญานเนบะหมั่นญานเดตระกานโนเผออุริโกจ่ํามาจีเยอะไตแท้ตัวโวยเยมะยาหุล่ะเอ้อกองป้อมมันลาหุล่ะป้อมลาดอจ่ํามาจีอะกะตอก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 ฮอกะลาเบลีริตุคลีมะลุขอดาบ่ เบลีริกาตุนอไลตวายเนยีกันเลยยอกยอกเบซินบีตวายีเรสมิรจ่ํามาจีอะไลเนนเตยะล่ะเอรี่เบรี่ยีกูดะอบรุเตนเบบาไลเตนเตยะอะราเจนเนเตมะมอรีขอบะเดมิ้วเซ่หมั่นญาบะหมั่นญาเนเออะดาลุบะเบเดลุนเนซะตะเกมะชิบอมีปะโบมะเลทะกะอะตุ่ยเจงเนโกต้าเซมีเซ่ป้าลากะดา ถ้าจะอภูยะอึดจงก็มีเลียะเปลี่ยนไปดาก็ดีมีเลียะอภูวะตะทินยะดาบาลูกดีโลสุดซวยดาพอดังนั้นตู่อมโยเดตู่เปลี่ยนวนซ้ายเห็นเนาะตรุเปรตยุติสิบาเดอะคู่ห่างกะตะคักกะနိုင်ငံกุบดะมวนซาบุล่ะอาลังเปมวนซาบุล่ะอเสสะมะสิดาเดตะโชเมญีโกจีนเนาะตุยะล่ะตรุกาวเนาะอหมาญีโกเดตุยะล่ะเอเปียวกะตะบัวเปียวกะตะบัวตุยะล่ะ မျိုးစဲမှညာဆိုတူရမှာပေါ့ကြည့်ပါလားမောင်ထွန်းကျိုင်နဲ့မောင်ထွန်းကြီးတော်ကောင်းတို့မြန်မာပြည်ကတက်ကြီးထောင်900နှစ်ကပန်းတံမြို့နဲ့မဲစင်းရွာအဲ့ဒါညီကိုနှစ်ယောက်ပေါ့အဲ့ဒါနှစ်ယောက်သွားရင်သွားရင်လမ်းရောက်တော့လူငယ်တယောက်ကကြံကြောင်းတစ်ခုပေးတာပေါ့အဲ့ဒီကြံကြောင်းပဲလက်တော့ညီကလေးမောင်ထွန်းကြီးကအဲ့ကြံကြောင်းယူရပြီးတော့စုတ်တာပေါ့ကြံကြောင်းလဲစုတ်ရမောင်ထွန်းကြံအကိုကဘာဖြ
ตุลุโซอองเด้บ่าเด้อะเด้อนิงออมมายีเจลุกะลีกะพ่อนี้ลุตะกะลุงนี่ฮะงาพ่อนี้เด้อเนี่ยบะยาตุงาบ้านน่ะเมียว่ายงจ้องสรอจีญงจ้องสรอกะอลนนำแม่จีบะเด้อะดิเขตตรงกะปริกะโตมอลนจ้องเจ็นน่ะสรอพะยาจีอลนละพ่อนี้เด้อสรอจีบ่งายงจ้องสรออุบ่านไนสะเด้อ ดาเนอริยောက်ตาပြီးတော့ခါရုံကြောက်มาပြည့်စည်တွေထားကြတာအကုန်ပြောနေသေးတယ်ကျမ်းစာဟောင်းနေမသိမဲနဲ့တတ်တော့အဲ့တုန်းကမြန်မာပြည်ရဲ့ဘယင်ကမယုံလို့မောင်ထွန်းကြိုင်ကိုဘယင်ကနန်းတော်ပြတ်ပြီးတော့မေးခဲ့ပါသေးတယ်ပိတကမောင်ထွန်းကြိုင်လို့အဲ့တုန်းကတပြည်လုံးမှာလက်အသက်60နှစ်သားမှတရားတွေလက်ပြီးတော့ဟောခဲ့ပါတယ်ဘောဟောင်းလူဝင်သားဘာလူဝင်သားလဲပိတကသင်းနေရာသေးလား เออไอ้น่ะတော့ဇနက်တက်မော်ဒီခေါ်လို့ရမလားမခေါ်နိုင်ဘူးရမလားကိုင်းသွားလိုက်နံပါတ်လေးကငုံမြုပ်မှတ်ညာအဲ့ဒါကဘာလဲဆိုတော့ကောင်းတို့တနေရာသွားလဲအာဒီဖျားငါမြင်မှုပါတယ်ဖူးပါတယ်ဒီသစ်ပင်နဲ့ဒီချောင်းလေးလက်ငါတွေ့မှုတာပဲဘယ်သူကလိမ့်မယ်နဲ့ဝေခွက်လို့မရအောင်ဖြစ်တော့ဩနောက်မှာဒီဗီဒဲမှာမြင်မှုတာကိုဗန်မြင်မှုတာတော့ เอออဲ့လိုတပိတ္တမျိုးတွေကိုစစ်တက်ကအမှားထားတနည်းအားရောက်တော့ရဖို့တလုံးလို့ဖြစ်တာမျိုးပါချင်းမိရောက်မှာပါတယ်အဲ့လိုပဲလူတယောက်အကြောင်းကိုကြားဘူးထားတယ်တချင်ရောက်တော့အဲ့ဒါကိုဘုရားလို့ထင်သွားတာတဲ့တကယ်မဟုတ်ပါဘူးလို့စွတ်စွဲကြပါတယ်ဒါလည်းအချင်းမျိုးရှိရလားမရှိဘူးကရင်သွားလိုက်နမကအတိတ်မြင်အာယုံနဲ့ဘာအာယုံနဲ့ ရတဲ့အသက်ကချောင်းနဲ့အမေရိကန်မှကလေးပေါ့တနေ့ရောက်တော့သူ့မိအဖို့တဲ့အင်္ဂလန်နိုင်ငံရောက်သွားသူ့ရဲ့ဖေရအမေရောဟောရောင်းတော့အင်္ဂလန်မှကလေးမတယောက်ကဝရုစာအုပ်တို့ဖတ်နာပေါ့အဲ့ဒီစာအုပ်လေသူကမြင်အဲ့ဒါငါကြီးတဲ့စာအုပ်တဲ့ဟဲ့နင်းနဲ့ပါဆိုင်တော့ဟောဒီစာအုပ်ကဆက်ကိုးရာစုနှစ်လုံးနှစ်ပေါင်း100ကျော်လောက်ကအီတလီဆိုင်ဆာမာကြီးဂျော့အယ်လီယောလက်ရာကြီးပဲဟဲ့အဲ့
ตุ้ยอี้ตักก็จ่อตะลิ่อเล่ยาเนี่ยอะดุรุบะเด้ไอ้ละบัวห้องก็เปลี่ยนเปล่าก็ไม่ยอมตุ้ยกันอะเต็มเนี่ยอายุเนี่ยบ่อายุเนี่ยตะแกรังฮอกแกลันเอ้บัวห้องตะแกตี้ลุเปล่านี่ล่ะบาอะเต็มเนี่ยโซดีก็ตะคู่รอสิบายพ่อจีเลปู่ตุ้ยก็ดอพ่อจีเลลงกระเดสันเนี่ยคังงาสะไกลไดพุทธเลียนมิ้วเนี่ยเตียฮ้อจิวา ฮัลโหลมัวก็อเปลี่ยนไล่พ่อเนี่ยลังงาหนีไปแล้วกาตะบิ้อซื้อจินโลกาลังก็ปู่ไข่นาเปียนะเฉ็ดละปู่ยินเนี่ยพ่อจีล้ํามายอดยอตื้อเกเรอะริยัวกะอชุนนี่อัตตะนี่เนี่ยบ่อเศร้านี่กะ
ဟန်လေးခေတ်ကဆောက်အောင်ကြီးတယ်။ဘောင်ကြီးလည်းဟာဘယ်လိုလဲ။ဒီနေ့ခေတ်ထဲမှာဒီလိုရှောင်းဆောက်အောင်နေရှိတကောအာအသင်။ဒါနဲ့ဘောင်ကြီးလည်းချက်ချင်းအိတ်ချင်လာတာနဲ့ဂိုင်လက်သမားတို့အိတ်ကြအောင်ဆိုရဲ။ဒါနဲ့ဘောင်ကြီးနဲ့ကပ္ပယညံတောင်အဲ့ဒီမှာဂိုင်နန်ကကင်းတဲ့ဇီယဘော်တဲ့အိတ်လက်သမားကလဲဘော်အိတ်ပေါ်လေ။ มันแน่เส้นน่ะนี่หลอกหนีจี้เปียงๆถั่วล่ะมาไอ้ยะก็โนดบ่มันเนาะพ่อนี่โดอะหรี่ยัวจี้ช่ําไม่ได้ดอกบ่ยัวจี้แลเปี่ยวตาไปแล้วพ่อนี้ก็ฉုံเนี่ยก็อกกูมาไอ้เปียวนี่แหละติญญ์ยอกนี่แหละเอ้อน่ะก็จัดเสยยัวเด้บ่ยัวเด้เอ้อน่ะก็อติ่มเหมียนอายังลูกขอจินขึ้นไหนมาเด้อะข้อนั้นก็ตีลากะเวสะอ้อมเหมียนลูกเปลี่ยนหม่ำมิดาก็ดอกบัวหองเด้บ่ว่า เออดาမျိုးပေါ့ไก่ตั้วไล่นําบักฉ่าเอ้อน่ะก็ดัดซีดาเด้บ่าเด้ดัดซีดาสรอกะตรอกองโนอเมริกามาสิเด้อกาเกสิสรแล้วปกกออลันซ้ํามาเด้ตุ๊อะตัวไอ้เปียวตั้วยินปะซังกะเปียวบิฮะเนหอบวะกะบาผิดแค่เด้หอมบวะกะบาซีบวายิลุกขะดีบวะไอ้ซีบวายิเปลี่ยนละไลเนหอบวะกะเบเมกะบะดูผิดแค่ดาเนี่ยซีบวายิเบมันหมึกถาตั้วตุ๊จีสรเปลี่ยนปิ๊ดยอดยะบะเด้ ဟောဟောပြန်ပြောနိုင်တာပေါ့အဲ့ဒါဓာတ်စည်းတာတဲ့ပါတယ်အဲ့ဒါသူတို့ကမယုံညာဘူးပေါ့အဲ့ဒါဗြိတိမာပေရှာဘုန်းဆိုအလွန်နာမည်ကြီးပါတယ်အမေရိကန်မှာအမေရိကန်မှာရှိတဲ့ဟုတ်လားအင်္ဂွေချဆရာကြီးပေါ့မော်ရီဘန်စတိန်ပေါ့သူကဘာဂျီနီးယားဘန်ဒီကိုအင်္ဂွေချဆလိုက်တော့လုံးဝနှစ်ပေါင်း190လောက်တုန်းကအဲ့ဒီဘန်ဒီကလက်ရှိတဲ့အမေရိကန်ပေါ့အင်္ဂလန်သူမြောက်ဖို့ပါဘူး အဲ့ဒါအင်္ဂလန်သူဟာအင်္ဂလန်ပြည်ကဟုတ်လားဘယ်မြို့ကဘယ်ရွာကဘသူပါသာသမီးကဗန်နီယာအဲ့ဒီခါကဘာစကားဘယင်ကဘယ်ဘယင်အကုန်ပြန်ပြောနိုင်သေးတယ်အဲ့ဒါစုံစမ်းတော့အကုန်လုံးမှန်းနေတဲ့အခါရောက်တော့အဲ့ဒီခေတ်တုန်းကတော်တော်ကောင်းတော့အမေရိကန်မှာယူဆကန်လူကိုတကိုးစင်ကဖန်သင်းတယ်ဘာကဖန်သင်းတယ်လူကိုတကိုးစင်ကဖန်သင်းတဲ့ယူဆရှိလိုက်တော့ လူဟာဘောဟောင်းနေဘောဟောင်းနေရှိတယ်လေသူကဂျင်ညာကရောအဲ့ဒီကောင်စီကဘာသာရေးအသင်းကမကျေနပ်လိုက်တော့မဂ္ဂသင်းတွေကရှင်သတင်းစံတွေကရှင်လောက်ကြရတာပေါ့တို့တော့ရှင်ညာရှင်ဖြစ်ရကမှန်းနေတယ်မှန်မို့လားဒါတို့ကဘာပဲလဲဆိုတော့အင်္ဂွေချတယ်မှန်နိုင်မို့အင်္ဂွေချဆရာရဲ့ဇကန်ကိုနောက်ရခံလိုက်တယ်လို့အဲ့ဒါဆွတ်ဆွဲပြီးတော့ပယ်ချကြပါတယ်ဘောကြီးတဲ့ဗုဒ္ဓတရားရဲ့အိပ်ပျော်
ma namai na gari namai bhoa hangu piyane bhoa piyamale ma kaya na di neke hoji do di ma siya beda de ijo tuwaye bhoa hangu piyamara bhoa piyamale bhoa yang saika ide saika po eri cima ingwe cha siya bhoa hangu piyamare hoji kore ingwe cha piyanya lila bido alo sifu de da cho bhoa hangu piyamara tuya bade ไอ้ราก็ตรุไม่ยอมแน่หลูนี่ก็ดาสีดาเด็กเว่ไม่สิบุโลเป็ดเป่จับบะเดนำมาของอ่ะอัปมามีดาเด้เปียวไล่บามีดาเด้ไอ้ราเบมาสิแล้วพอจะตายอวรีมุกะหมองมิอ๋อสระสิไอ้หมองมิอ๋อนี่ก็อัตแต่ต้งเนี่ยหลอกบ่ไอ้ยางก็เลยสิมาลาเด้ข้านาก็ตึกอเปญพะบีอเปญแล้วพะยะหมองมิอ๋อก็เล็กสิบัวก็ไม่ตัวเลย ไอ้บัวก็ไม่ได้บาเมตุหาได้มีจีนากะอู้อ่องตามีจีนากะตู้มาสนีกะบดุกะลีเนี่ยบันเนยะตู้ใส่อยู่นี่ก็บลาไปเนี่ยยางก็มาแล้วตู้บะได้ไปสิบะมาสิจะตะทีจีเบ้ไอ้ราเนี่ยยางก็มาสิจะอู้อ่องตายะตาตะมีนี่ก็ตะเรียนจ้าดอตู้อะน่ะမျိုးเตกะไอ้กะลีสิอยู่ไล่ลาดาบ่ไล่ลาดอมีเมญญะกะลีนี่ก็อาอาตายะสิ่นุเสร็จดาบ่ อาเมบะดูญีลีก็บาละอกงไม่รออาตมิดิแลกะอ้องกะอะเพ็งงูจะดาบ่เลยอะระหมองมีอองนี่อู้อองตางวนซะเดซะบิ่ดอตะเพ็ดชะอะเพ็ดกงจะดาบ่นอกเตชะสะไลดอหมองมีอองงาพ้อดากะตะกิยะ
เออพ่อนี่เลิกกูได้ตะเรียนจ่ายเองไล่ได้ชั่วพ่อนี่กูละตะเรียนไปจักบาดเดี๋ยวผิดเด้อพะยะพ่อนี่ไล่ตัวละลงซาอเสลละตะเสียปูนี่ดาละบ่เออไอ้ลูกกูละได้สิเด้ออะดากะรออัปมีดาบาลงซาห่อเยละอะลูกผิดเด้อพ่อนี่เด้ออะเมียจี้บาทีเดียวก็งาญะละห่อเยเนาะอะเจ้าอย่าอดอเลสัวห่อลูกผิดตาบ่แกดีมาตะละสัยเนาะห่อละอดอเลอาจารย์บ่ดาบ่โน่นน่ะမျိုးเตกันอุบะยะพะยะกะโบดาออกมาซานเด้ พ่อนี่เด้อเมษีดองแลตัวเนาะโน่นน่ะမျိုးเตกันอุบะยะพะยะกะโบดาออกมาซานเด้พ่อนี่เด้อเมษีดองแลตัวเนาะโน่นน่ะမျိုးเตกันอุบะเตตัวเนาะเตแลปี้ยอกะมายุ่มมามองเมียละลงงานลาผิดอะหรี่มองเมียละกูก็เปล่าไหนเนี่ยหาละอุบะไปไงเด้อปิสิเด้อุบะยะตาตะมีฮ้องเด้หาละษณีเด้ตู้ยะตะชะษาติမျိုးเด้ลงงานเด้อกุ้มมันเนี่ยมันไล่ดอกอุบะยะตาตะมีดิกาไอ้มองเมียเล้ก็ตรุยะอภิอุบะวนซะเด้สุบิ่ดอ มวยซาတော့မလို့အဲ့ဒီအချိန်မှာအလုံးကမလှလာသူကလည်းဥပဝင်လာတဲ့ဖြစ်ရောက်တခါလဲသူကလည်းပြောတာအကုန်လုံးမှန်တယ်အဲ့ဒါလူဝင်သားနှစ်ယောက်ဖြစ်နေပြီဗနရောက်အဲ့တော့နားလေရကတ်တာပေါ့ဘုန်းကြီးလည်းအဲ့ဒါနားမလဲတော့ဘူးအဲ့ဒါသမိုင်းနေပြန်ကြည့်တဲ့ခါရောက်တော့ဒီလိုဖြစ်ရမျိုးတွေကိုအက်စကီမိုလူမျိုးတွေမှာဖြစ်တတ်ပါတယ်နော်ဟေဒန်လူမျိုးတွေသူတို့ဒီမှာလူတယောက်သေပြည့်ဝေငင်းက นะคู่กล้วยพี่ดอกเนี่ยวนซะเดะลุดิลุอยู่ซะမျိုးปอพ่อจี้เดปิติกะดอยะซวยเนาะผิดไหนบ่ตะหยอกเปวนซายะแมะบ่เนี่ยวนซายะแมะแลเอ้อห่าพ่อจี้ติชาลิละจิละข่าวดอมองเมี่ยงกะลุนซะอะสิบามันละละกะตะลิเป็ดเต็งแฟชั่นเนี่ยอาจารย์มีไหลปอตัวดาบาไหลเนี่ยเอ้ไอ้ไหลปอไปดออุบะยะบวะตัวอกุ่มมะมี่นี่ดาบากันเอ้อรากะนำบักข่อ นำมาสิกะนกุตะไดบาเดอะราตะคะตะกะมังบะยะบัวอะเปียวไลตอกะตะคะมัมยะยะบัวอะเปียวไลอะลุ่แห่ตัวดะกะรอสิยอกะตะเมียวบาตะเมียวเยไกตะคะตะกะนำบะกูกะรอบาเดอะทุแท้แม่เดอายอ ESP ESPอะคุเคปอสะกะปออีโอบีแลขอเตเดเอ็กซ์ตร้าเซนซอรี่ปาเซชั่นปออะทุแท้แม่เดอายออะจ้าอะเมียไหลบาไลเน အဲ့ဒါကတော့ဒီကနေ့တာကေတညာငုံမှာတော့ရှိပါသေးတယ်။သေသွားတဲ့လူရဲ့အင်းကြီးတို့လုံကြီးတို့သူ့ကိုပေးလိုက်လက်နဲ့ကြိုက်ကြည့်ပြီးအော်သူဘယ်ဘွားရောက်နေပြီလို့ပြောနိုင်တယ်။ခေါင်းကြီးတို့ဖယားရှိတော်ကလည်းဝင်ကြီးတန်းဆိုတဲ့ပါရပိုက်ဟာအယုကောင်းနေကိုတွေ့ရင်ပြောလို့ရတယ်။အယုကောင်းလက်နဲ့ကြိုက်ကြည့်လိုက်အာသူတိရိစ္ဆာန်ဖြစ်နေပြီအာသူလုံဝန်းသားဖြစ်နေပြီလို့သိတဲ့ပညာတွေပါ။
ဟုတ်ကဲ့လားအယုကံလေးကပါလာယော့ဝင်ဂိတကိုင်နန်းဒီယောဝင်ဂိတကလက်နဲ့စမ်းကြည့်မမဖရာဟောဒီအယုကံပါရှင်ငရဲကြောက်နေတယ်ဖရာအေးမဲ့တဲ့တော်တဲ့ကွာမနဲ့ဟဲ့ကိုင်လာကွာနောက်တည်းယောဖရာကတခါကောင်းငင်လက်တော်ပြင်းလက်ဘောအယုလေးရောက်ယော့ကိုင်နန်းကွာဒီယောမမဖရာဟောဒီအယုကံပါရှင်ကဘေးရောမသလိဆန်ဖြစ်နေတယ်ဖရာအေးမှန်တဲ့ကွာမဲ့တော်တဲ့ကွာ နောက်တကဖယားကတခါထကောင်းငင်လက်တော်မြောက်အယုလေးပါလာရော့ဒါသာနာဆိုတော့ဝင်ကိတာမျက်စိလက်ပြီးအဲ့ဒါယဟန်နာရဲ့အယောဘာအယောလဲနိဗ္ဗာန်ရောက်တဲ့လူကိုသူကညာလိုက်နိုင်ရလားအေးအဲ့လိုအာယောရှင်လောကမှာရှိပါတယ်ဒါကြောင့်ဒီကနေ့ခေတ်မှာအဲ့ဒီလိုအယောကယုံနဲ့လက်ကမွာကယုံလေးနဲ့တိတဲ့ပုဂ္ဂိုလ်တွေရှိတော့အဲ့ဒါဒီကလည်းထက်မြက်တဲ့အာယောမျက်နှာမို့တကယ်ဘုရားဟောင်းမို့ဖြစ်မိခင်ရလို့
Pertama bain tiya doji asa aso ajamnya bababi tiya di nigo na songka ta alung leo chiya. Domehi keisa mada baeka daro data geda bareibana bamao khandi zaino marawandana baigwe baigda lewa chita chita mi abau na. Dada geta bayasino midiga Eka dada dicha jana lanyong piyaywe Hocha yukna dana nyawago i Kisang chesin nukura Dungmehi te nukurai madale adawa chinyayi jawa gongla Zaino mename su adu cha gongla Baribana aumye bayao lanong yao chinay nuruti Marabana mami yenang pejima Bama kadi
ฟ้าเหมียวลุลางาจะดาเวนะเบอันตะดีเขตตะขณะตะยาสุมัจจะยะออกมาเอ้อนะพ่อนี่แลเบ้แกงาเลิศามาตองกะยะบ่ถ้าพี่ดอง